འགོ་འཛུགས་སོང་ཁན་ནི་ནང་པའི་ཚོགས་འདུ་སྤེ་དང་། ཏེ་ནེ་ཡོད་དེ་མེད་དེ་ང་དང་ལ་དྭགས་སི་ཆོས་སི་དབུ་སྐྱོང་སྲིད་དི་དབུ་སྐྱོང་། ཞིང་གཤེགས་དམ་པ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན། སྐྱབས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན། སྐྱབས་རྗེ་ཐིག་སེ་རིན་པོ་ཆེ་སྐུ་མདུན། སྐྱབས་རྗེ་སྟག་སྣ་རིན་པོ་ཆེ་སྐུ་མདུན། ཏེ་ན་ཙོགས་ལ་ཙམ་ཞིག་ང་དང་མཁས་པ་ཕལ་པ་ཚང་མ་ང་དང་འི་གོ་སའི་ཀ་བཞུགས། ཏེ་ནེ་ཁོང་ཚང་མའི་ཐུགས་རྗེ་བཀའ་དྲིན་ལ་དེ་རིང་ང་དང་ནང་པའི་ཚོགས་འདུ་པོ་ད་གཞན་ནང་མི་འདྲ་བའི་དེ་རིང་ང་དང་ཚང་མའི་ཀ་སྐབས་ཤིག་ཡོད་དེ་ནོག། ཀྱི་ང་དང་ནང་པའི་འགྲོ་དོན་ནི་ཕི་ཡ་ཏེ་ནེ་འབད་བརྩོན་ཅོ་ཅེས། ཏེ་ནེ་ཡོང་ཅེས་ཀ་ནེ་དུས་ཟུར་པོ་བའི་ནང་ང་ཏེ་ནེ་ང་དང་ནང་པའི་ཚོགས་འདུ་སེ་ཕྱག་ལས་ཀུན་ལོ་བ་ལོ་ང་དང་ཀ་ཟིམ་མ་བ་རི་མང་ང་ཞིག་གྱུར་ཨིན་ཅིག་བཏང་ཨིན་ནོག། ལོ་བ་ལོ་ང་དང་ཀ་ཅི་ཆེན་མོ་ཞིག་ཚོགས་ཨིན་ཅིག་བཏང་ཨིན་ནོག། ཏེ་བོ་སོང་པ་སང་དུས་སེ་འོས་འཚམ་ནང་བསྟུན་ཏེ་ཏེ་ནེ་ང་དང་ནང་པའི་ཚོགས་འདུ་པོ་མ་སྟབས་ཅན་ཆ་དགོས་ཤེས་ང་དང་ཤུགས་ཅན་ཆ་དགོས་ཤེས་ང་དང་ཏེ་ནེ་ནང་པའི་ཚོགས་འདུ་སེ་ཕྱག་ལས་ལ་བསྟུན་ཏེ་ཏེ་ནེ་ང་དང་ཡུལ་མི་ཚང་མ་ནང་པ་ཚང་མ་གཅིག་སྒྲིལ་སྐྱོད་དེ་ཏེ་ནེ་ང་དང་ཐོ་པོ་ཚང་མའི་ཕི་ཡ་འབད་བརྩོན་ཅོ་ཅེས་སེ་ཏེ་ནེ་མ་ཧོ་སོམ་ཆེན་མོ་ཞིག་ངས་མཐོང་འདུག་ང་དང་། འི་ཟུག་ད་ངེད་ཅག་རང་ཚང་མ་ཐུགས་རྒྱུས་སུ་རོགས། ང་ནང་པའི་ཚོགས་འདུ་སེ་དབུ་སྐྱོང་ཚུར་ལང་ངུན་ལ་ངས་ཞབས་ཕྱི་ཞབས་ཏོག་ཞུས་པིན། ང་དང་ནང་པ་ཚང་མ་ལ་དྭགས་སི་མི་མང་ཚུར་ལ་ངས་ཞབས་ཏོག་ཞུས་པིན། ཏེ་སང་ངུན་ལ་ཏེ་སང་སྟིང་ངེ་ཏེ་ནེ་ང་དང་ནང་པའི་ཚོགས་འདུ་སེ་དབུ་འཛིན་མཛད་ཁན་ང་དང་མཁས་པ་མཁན་པོ་བཟང་པོ་ཅན་མང་པོ་ཅིག་ང་དང་སྐྱོད་དེ་ནོག། ཏེ་ཚང་མས་མ་ནེ་ཐུགས་བརྩོན་མ་ནེ་ཐིག་མེད་མཛད་ཅེས་སུ་བཞག་སྟེ་ཏེ་ནང་པའི་ཚོགས་འདུ་པོ་འི་ཟླ་ནི་ཀ་ང་དང་ལེབ་སྟེ་ཡོད་དེ་ནོག་ང་དང་། ཏེ་སོང་པ་སང་ཏེ་ནེ་ང་རང་ད་ཏེ་ཚང་མའི་གོ་སའི་ཀ་འདུག། ཏེ་ནེ་ང་དང་ཕི་ཏེ་ན་ངས་ལ་དྭགས་སི་མི་མང་ས་ཞབས་ཏོག་ཞུ་ཅེས་སི་སྐབས་ཐོབ། ངེད་ཅག་དང་ལ་དྭགས་པ་མི་མང་སེ་ཏེ་ནེ་ཐུགས་རྗེ་བཀའ་དྲིན་ལ་ང་ཕི་ཏེ་ཐོག་ནེ་མ་གོ་ས་མཐོན་པོ་མཐོན་པོའི་ཀ་ང་ངེད་ཅག་དང་ཀ་ལ་ཟག་ང་རང་ཉན་ཀ་ངས་ཞབས་ཕྱི་ཞུས་པིན། ཏེ་ནེ་ད་ལན་ད་ང་མ་ནེ་ཟུར་ལ་བིང་སྟེ་ཕི་ཏེ་ཡང་ཟུར་ལ་བིང་སྟེ་ཚང་མ་ཐུགས་རྒྱུས་སུ་ནོག། མདང་དེ་རིང་ངས་དུས་དང་བསྟུན་ཏེ་ཁྱོག་ཐོང་ན་ཆུང་ངུན་ང་དང་མདུན་ལ་སྐྱོད་དགོས་ཤེས་འདུག། ཕི་རི་ནང་ང་ཨིན་འགྲོ། སྤྱི་ཚོགས་ཀྱི་ང་དང་ཕན་བདེ་ཕི་ཨིན་འགྲོ། གཞོན་ནུ་ཀུན་ལ་སྐབས་ཐོབ་དགོས་ཤེས་འདུག་ཟེར་ཏེ་ང་ཞེ་དུས་ཡོད་ཨིན་ཀྱང་སྐབས་ཡོད་ཨིན་ཀྱང་ཏེ་ཀུན་སྤངས་ཏེ་ང་ཞེ་ཟུར་ལ་བིང་པིན་ང་དང་། དེ་རིང་ང་དང་ཕི་ཡ་ཐད་པའི་སྤེ་ར་ཨིན་ནོག་ང་དང་། ཕི་ཏེ་ཐོག་ནེ་ཞུ་ནང་། སྤྱི་ཚོགས་ཀྱི་ཐོག་ནེ་ཞུ་ནང་། ང་དང་ནང་པའི་གཞོན་ནུ་ཀུན། གཞོན་ནུ་མ་ཀུན། ཏེ་ཚང་མས་མ་མང་པོ་ང་དང་སྤྱི་ཚོགས་ཀ་ཞབས་ཏོག་ཞུ་ཅིག་ཡང་སྐྱོད་དེ་ནོག། ཨིན་ནའང་ཏེ་ནེ་དུས་སེ་འོས་འཚམ་མ་བསྟུན་ཏེ་ལ་དྭགས་སི་ཏེ་ནེ་མཁན་པོ་ཟབ་མོ་ཅན་མང་པོ་ཅིག་བླ་མ་རིན་པོ་ཆེ་སྐུ་མདུན་ནེ་ཨ་ཞང་བློ་བཟང་ནེ་ཏེ་ན་ཙོགས་ང་དང་ལ་དྭགས་སི་མི་རྒན་པ་གཞོན་པ་མཁས་པ་མང་པོ་ཅིག་གིས་ཏེ་ནེ་ང་ཧྲིབ་ཅིག་ཏེ་ནེ་ལན་ཅིག་གི་ཕི་ཡ་ཏེ་ནོར་ཅིག་གི་ཕི་ཡ་ཁྱོད་རང་ནང་པའི་ཚོགས་འདུ་སེ་ན་ཡོང་དགོས་སོག་མོལ་ཏེ་ཚང་མས་ཁོང་ངི་མོལ་ལ་རག། ཏེ་ནེ་ཁོང་ངི་ཞལ་ཏ་ཅག་མ་ཅག་ག་ཏེ་ང་གི་ཁྱེད་རང་སྐུ་མདུན་ལ་མཇལ་ཏེ་ང་ཅང་གོ་སེ་ན་ཡོང་ཅེས་མེད། ཡོང་དགོས་ཤེས་སང་མེད། ང་ཕི་ཏེ་ཐོག་ནེ་ཨིན་འགྲོ། སྤྱི་ཚོགས་ཀྱི་ཐོག་ནེ་ཨིན་འགྲོ། ཨི་ཚིམ་ཚིམ་ང་ངེད་ཅག་རང་ལ་དྭགས་སི་མི་མང་སེ་ཐུགས་རྗེ་བཀའ་དྲིན་ལ་ང་ཏེ་གོ་ས་ཀུན་ནེ་ཀ་ངེད་ཅག་བོར་ར་མཛད་དེ་ང་ཏེ་སྐབས་པོ་ཐོབ་སྟེ་ཨིན། ཏེ་ཕི་ཡ་ཡང་གོ་ས་ཅིག་བཅག་སྟེ་ང་ཡོང་དགོས་ཤེས་སི་འདོན་པ་མེད་ཀིན། ཨིན་ནའང་ངས་ང་ལ་ཞུས་ཀ་ནང་བཞིན་ལ་དྭགས་སི་མི་རྒན་པ་ཚང་མས་ཏེ་ནེ་བཀའ་བཅག་མ་ཐུབ་པ། དེ་རིང་ཡང་ངེད་ཅག་རང་ཚང་མ་ང་བརྒྱུད་དེ་ཞབས་ཏོག་ཅིག་ཞུ་ཐུབ་ཚུལ་ཟེར་ད་ནང་པའི་ཚོགས་འདུ་བརྒྱུད་དེ་ང་དང་ཞབས་ཏོག་ཅིག་ཨི་ཚིམ་པོ་ཞིག་ཞུ་སྒྲུབ་ཅེས་ཡོད་ན་ཏེ་ནེ་ང་ཀར་མེད་ངེད་ཅག་ན་ཞག་ད་མ་ཆ་ག་མཇལ་ཨིན་ཞུས་ཏེ་དེ་རིང་ང་ནང་པའི་ཚོགས་འདུ་སེ་ཨི་ད་ནི་ང་བིང་གོ། ཏེ་ནེ་ངས་ཇ་ནལ་ཀོ་དང་པོ་ད་ང་དང་ནང་པའི་ཚོགས་འདུ་སྔོན་མ་ང་དང་ཨི་ཀ་ཕྱག་ལས་མཛད་ཁན་ཚང་མ་ཏེ་ནེ་ནང་པའི་ཚོགས་པའི་གཞོན་ནུ་ཡན་ལག་དང་ཨ་མ་ཚོགས་པའི་ཡན་ལག་ཀུན་དང་ཏེ་ནེ་གཙོ་ཆེ་ང་དང་ཏེ་ནེ་བྲན་ཆ་ང་དང་ཙམ་ཞིག་ང་དང་ནང་པའི་ཚོགས་འདུ་སེ་ང་དང་ཚོགས་པ་ཡོད་ལེ། ཏེ་ན་ཚོགས་ཇ་ནལ་ཀོ་ས་ནེ་མེམ་བར་ཚང་མ་མ་ནེ་སྙིང་ཐག་པ་ནེ་ངས་ཐུགས་རྗེ་ཆེ་ཞུ། ང་དང་ཚང་མས་ཐུགས་བརྩོན་མཛད་དེ། ཏེ་ནེ་ལ་དྭགས་ནང་པའི་ཚོགས་འདུ་སེ་ང་དང་རྩ་ཁྲིམས་ཀྱི་དག་ས་ང་དང་སྤེལ་ལ་མཛད་དེ་ཡོད་དེ་ནོག་ང་དང་། ཏེ་རྩ་ཁྲིམས་པོ་བརྟེན་ཏེ་ཏེ་བཟང་ངི་འདེམས་བསྐོ་པོ་དང་པོ་རང་ང་དང་འདེམས་བསྐོ་ང་དང་ཨི་རྩ་ཁྲིམས་པོ་བརྟེན་ཏེ་སོང་སྟེ་ནོག། ཏེ་ནེ་ངེད་ཅག་ཚང་མ་ཐད་པོ་སྐྱོད་དོ། ཏེ་ནེ་ཨི་རྩ་ཁྲིམས་པོ་བརྟེན་ཏེ་གལ་ཏེ་ནང་པའི་ཚོགས་འདུ་སེ་ང་དང་ཕྱག་ལས་སུ་ང་དང་ཅོ་ཅེས་སི་ཚིག་ད་ཅིག་ང་དང་སན་པོ་ཅིག་ཅོ་ཉན་ན། ཏེ་ནེ་ཡོང་ཅེས་ཤ་རེ་དུས་སེ་ན་ཐག་ཆོད་དེ་ང་དང་ནང་པའི་ཚོགས་འདུ་སེ་ཕྱག་ལས་མཛད། མ་ཨི་ཆིངས་པོ་ནང་སན་པོ་ནང་ཕན་པོ་ང་དང་ཆ་ཅེས་སི་མ་ནེ་ཅང་རྣམ་རྟོག་མི་འདུག་ང་དང་། ངས་ཏེ་བའང་བསམ་མ་རག་ད་རུང་ཏེ་ནེ་ཁ་ན་ཁུ་ཏེ་ཟ་ཆ་ནེ་མི་ནི་ཡང་འདུག། ཡང་ཏེ་ན་ཉམ་པོ་ཉམ་པོ་ང་ཏང་ཏེ་བང་ཐོག་འདུག། ཨིན་ན་དཔོན་པོ་ཆེན་པོ་སྐྱོད་ཀ་ནུན་ཁོང་རང་ངི་ངམ་སུ་ནང་ཁོང་རང་ངི་ཁེ་བ་སྲུང་ཅེས་མ་གཏོགས་ལ་དྭགས་སི་མི་མང་ཐུག་ཏོ་ཅི་ག་ཅིག་ང་ཏང་མི་ཆོག་ཁན་ཅིག་ཐོག་འདུག་ང་ཏང་། དེ་རིང་ཉེ་ཞ་རང་ངི་རྒྱབ་བཤད་ལ་ངེ་ནང་པའི་ཚོགས་འདུ་སི་ཕྱོགས་ནེ་ཁོང་ཚང་མ་སྤང་ཕུལ་ལ། གལ་ཏེ་ང་ཏང་ལ་དྭགས་སི་ང་ཏང་ལ་དྭགས་སི་ལྟ་བ་གུན་ལ་ང་ཏང་ནང་མེད་ཅོ་ན། ཏེ་ནེ་ང་ཞེ་ལ་དྭགས་པ་རེ་རེ་ང་ཞེ་ཀུར་བཱ་ནི་བཏང་ཅེས་སི་ཕི་ཡ་ཏེ་ཡ་རེ་ང་ཏང་། ང་དུན་ལ་བིང་ཅེས་ཨིན། ཉེ་ཞ་ཚང་མའི་རྒྱབ་ས་ཟ། དེ་རིང་ང་ཏང་ཁ་ལ་དྭགས་ས་ཁོ་ཆ་བཏང་མི་ཆོག། ང་ཏང་ཚང་མའི་སྟོབས་དང་ཤུགས་སེ་ཀ་ང་ཏང་ཚང་མའི་ཆིག་སྒྲིལ་ལས་བཀའ་དྲིན་ལ་ཁ་ཆུ་ལས་ཡོག་ནེ་བུད་ང་ཏང་། བུད་ས་མ་བུད་ང་ཏང་ཚང་མ་ཐུགས་རྗེ་ཆེ་ནོག། སུའི་འབད་བརྩོན་ཅོས་སུའི་འགན་ཁུར་ཏེ་ང་ཏང་ཚང་མ་ཐུགས་རྗེ་ཆེ་ཏེ་ནོག། གཞོན་ནུ་གུན་ལ་ཆ་ཐུགས་རྗེ་ཉུང་བ་རིག་མ་ནི་མེད་འགྲོ་ང་ཏང་། ཏེ་བོ་ཉེ་ཞ་རང་ཚང་མས་ང་ཏང་རྒན་པ་གུན་ནི་ཀ་བསླབ་བྱ་ལེན་ན་མཛད་དེ་ཏེ་ཚང་མ་ང་ཏང་སི་བ་བོར་ར་མཛད་དོ་ཅི་སོང་ང་ཏང་། དེ་རིང་ཐག་ཆོད་དེ་ང་དེ་རིང་ད་ལ་དྭགས་སི་ནང་པ་ཅིག་པོ་མན་པ་ལ་དྭགས་སི་མི་མང་ཚང་མའི་ཞབས་ཏོག་ཞུ་ཅེས་སི་ཕི་ཡ་ང་མ་ནེ་གོས་ཀ་ང་ཏང་ཀ་ཕན་གོན་ཏེ་བིང་ང་ཟ་ད་མི་དོ་ང་ཏང་ལེ་ང་བིང་སྟེ་ཨིན། དེ་རིང་སུ་ཞིག་ཡང་ལ་དྭགས་ས་ང་ཏང་ནང་མེད་ཆོག་མི་ཆོག། དེ་ནེ་ང་ཏང་ཚང་མའི་ཕྱོགས་ནེ་འབད་བརྩོན་ཏེ་ང་ཅེ་ལ་དྭགས་ས་ང་ཏང་འོས་པ་ནང་བཞིན་ཅིག་ས་ཐི་མེ། ང་ཏང་སྲུང་སྐྱོབ་གུན་ཐོབ་འོ་ཤེས་ཆོག། ང་ཏང་དག་ས་ཨེ་པེགས་བོ་ཌི་ཞུས་ཏེ་ང་ཏང་སིགསྶ་ཤེ་ཌུལ་ནང་བཞིན་ཏེ་ནེ་ང་ནང་ལྟར་ང་ཏང་འི་སྲུང་སྐྱོབ་གུན་ཐོབ་འོ་ཟེར་ཁན་ནི་ང་ཏང་ཚོགས་འདུ་ཅིག་ཅོས་ནེ་ཅིག་བཏང་ཨིན་ནོག། ཏེ་ནེ་ང་ཏེ་ནེ་འི་ཨེ་པེགས་བོ་ཌི་ནང་ང་ཏང་ཨིན་པིན་ལེ། ཏེ་དང་ཏེ་ནེ་ངེ་དང་ཨ་ཀང་ཞིག་པིན་ང་ཏང་འདེམས་ཐོ་སེལ་ཏིང་ནེ། ཏེ་ང་ལ་དྭགས་ནང་པའི་ཚོགས་འདུ་སེ་འི་གོ་སེ་ཀ་བིང་ཅེས་སེ་ཏེ་ནེ་རྒྱུ་མཚན་ཅིག་ཅིག་ཏེ་བང་སོང་། ཏེ་ཟུག་ད་ཨེ་པེགས་བོ་ཌི་ཟེར་ཏེ་དག་ས་ང་ཏང་ངམ་ཞུ་བ་ནོག། ཚང་མས་ང་ཏང་རྒྱབ་སྐྱོར་ཅིག་མཛད་ད་ནོག། ཨིན་ན་ང་ཏང་ཤེད་རྒྱབ་ཤེད་ཅིག་ངོམ་ཅེས་ཤིག་མེད་པིན་ང་ཞེ་ལ། དེ་རིང་ངས་བསམ་གལ་ཏེ་ང་ནང་པའི་ཚོགས་འདུ་སེ་ན་སླེབས་ཏེ་གོ་སླེབས་ན་ཀམ་སེ་ཀམ་ནང་པ་ཚང་མའི་ཀ་ང་མ་རེ་བ་ཆེན་མོ་ཅོས་ཏེ་ཁོང་ང་ཏང་ཅི་ཞིག་ལ་ཟེར་ཁུར་ན་ཏེ་བ་རོགས་ཐོབ་ཨིན་བསམ་སྟེ་ཏེ་ཅིག་རེ་བ་ཀྱང་ཡོང་ང་ཏང་། ཏེ་བོ་བརྟེན་ཏེ་ཏེ་ནེ་ང་ནང་པའི་ཚོགས་འདུ་སེ་ན་དེ་རིང་ཉེ་ཞ་ར་སྐུ་མདུན་ལ་མཇལ་ཏེ། ཏེ་ནེ་ངེ་དང་ངེ་དང་ངེ་ང་ཏང་ནོར་རིན་ཆེན་རྣམ་རྒྱལ་བིང་ང་མཛད་དེ་ནོག། ཁོང་ང་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ང་ཏང་ཀ་ཟུག་ང་ཏང་ཕི་ཏེ་ཐོག་ནེ་ང་ཏང་མང་ལུགས་སེ་ཕྱེད་ཀ་ཡོད། དེ་རིང་ང་ཏང་རྩ་ཁྲིམས་འབྲུག་པ་དེ་ཕར་ལ་ནང་པའི་ཚོགས་འདུ་སེ་ན་ང་ཏང་ཏེ་ནེ་འི་མང་ལུགས་སེ་ཕྱེད་ཀ་ང་ཏང་ཡོད་དེ་ནོག། སུ་ང་ཏང་ཅི་གོ་ས་ཞིག་ཀ་ནང་པའི་ཚོགས་འདུ་སེ་ཅི་ག་ཟ་ནེ་ཅི་དང་རྩ་ཁྲིམས་མ་བརྟེན་ཏེ་ཏེ་ཀ་ཟླ་བ་ཆོས་ཆེ་སེ་ང་ཏང་ཅི་ག་ཡོད་དེ་ནོག། ང་ཙ་པིག་ཤིག་ཁོང་ང་ཏང་མང་པོ་ཞིག་ང་ཏང་མོལ་ལང་མོལ་འདུག་པིན། དྲ་ཉ་ཆ་ཧོ་སེ་མ་ལོག་ཏུག་མོལ་ཀ་ནང་ཡོང་འདུག་པིན། ངས་མ་ནེ་ཁོང་ང་བཞུགས་ཞུས་ཏེ་མ་ཞུས་པིན། ཞུ་ཅེས་སེ་ང་ཏང་ལ་ཅི་ཡང་མེད་ཀྱག། སུ་ཞིག་ལྟར་ན་ཞུ་ཡང་གོ་ཤེས་སོགས་ང་ཙ་པིག་ཤིག་ཕངས་པོ་མ་སོང་། དེ་རིང་ང་ཕངས་པིན་ནང་དང་ངས་ཞུས་པིན་ལེ། ནང་པའི་ཚོགས་འདུ་སེ་གོ་ས་བོ་འི་ཚོགས་འདུ་སེ་གོ་གནས་པོ་ང་ཏང་རང་ཕན་ཐོགས་ཤིག་དང་རང་ཐོབ་པོ་ཞིག་ཚུལ་ལ་མ་ནོག་ལེ། འི་བོ་ང་ཏང་ནང་པ་ཚང་མའི་ཏེ་ནེ་ཚིར་ཀ་ཚང་མ་བརྟན་པོ་ཅོ་ཅེས་སེ་ཕི་ཡ་མ་འགན་ཆེན་མོ་ཞིག་ང་ཏང་སྤྱི་ཆེན་མོ་ཞིག་ཨིན་ནོག། ཏེ་བོ་ནང་པའི་ང་ཏང་མི་རིགས་ཀུན་ཏེ་སུ་ཞིག་ག་ཡིད་ཆེས་སྐྱོད་དེ་ང་ཏང་ཁོང་ངི་ལོ་ཀེལ་སྐྱོད་དེ་ཏེ་བོའི་ཀ་ཁ་ཁ་ལ་མཛད་ན་ཏེ་བོ་ཚང་མ་ཏང་ཚང་མ་ཅིག་ག་ཐུགས་དགོས། ཏེ་ང་པུ་ར་རག་རིན་ཆེན་རྣམ་རྒྱལ་སྐུ་མདུན་ནང་ཐུགས་སེམས་ཕམ་མི་སྐྱོད། རི་ཁོང་ཇེ་ནེ་རལ་ཀོན་སིལ་ལི་མེམ་བར་རང་བཞུགས་ཏེ་ནོག་ག་ཏང་། ཏེ་ནེ་ཁོང་ཚང་མ་སྟུན་ཏེ་ཏེ་ཙམ་ཞིག་དེ་རིང་ཚུགས་པ་ཕྱག་ལས་མཛད་ཀ་ནོག། ཇེ་ནེ་རལ་ཀོན་སིལ་ལི་མེམ་བར་ཚང་མ་སྟུན་ཏེ་ང་ཏང་ཏེ་ནེ་ནང་པའི་ཚོགས་འདུ་སེ་ཕྱིར་ཀ་གུན་ང་ཏང་ཅོ་ཅེས་ཨིན། ཏེ་མ་ཚད་པའི་ཏེ་ནེ་ང་ཏང་ད་ང་ནང་པའི་ཚོགས་འདུ་སེ་པྲེ་སི་ཌེནྚ་ཞུས་པ་ནེ་ཕར་ལ་ང་ཏང་གཞོན་ནུ་ཚོགས་པའི་ཡན་ལག་ཨ་མ་ཚོགས་པའི་ཡན་ལག་ཏེ་ནེ་ང་ཏང་རི་ཇན་ལ་ང་ཏང་ཏེ་ཚང་མ་ཡོད་ཀྱག་ལེ། ཏེ་གུན་ནང་ཁག་ཅིག་ཕོག་འདུག་ང་ཏང་ལེ། ཏེ་བོ་སོང་པ་སང་ངས་ང་རང་ཐད་ཀར་མ་ཅོ་ཅི་ཐད་མ་ཅོ་ཇེ་ནེ་རལ་ཀོན་སིལ་ལི་མེམ་བར་ཚང་མ་ངས་ཀོན་ཕི་ཌེནས་ནང་ལེན་ཏེ་ཏེ་ནེ་ང་ཏང་ཡིད་ཆེས་ཀ་ཅོན་མ་ཚད་ངས་ཏེ་བང་ཀོ་ཤིཤ་ཅོན་ལེ། ནང་སི་རིབ་ཇེ་ནེ་རལ་ཀོན་སིལ་ལི་ཚོགས་པ་གཅིག་པོ་མན་པ་ལ་ང་ཏང་ཇེ་ནེ་རལ་བོ་ཌི་ནང་པ་ཚང་མ་ཙམ་མ་ཐུབ་མང་པོ་ཞིག་ལོ་དང་དང་པོ་གཅིག་ལན་ཕོག་གཅིག་ཙམ་སེ་ཙམ་ཅིག་ང་ཏང་ཐུག་སྟེ་ང་ཏང་ན་ཨིན་ན་ཅི་རྒྱུ་ཆ་ཁྱོང་གོ་སོག་ཉེ་ཞའི་ཁ་ནེ་ཅི་ཞོར་ང་ཏང་ས་ཇེ་ཤན་ལེན་ཅེས་ཏེ་གུན་ང་ཏང་བརྩོན་འགྲུས་ཅོན་ཞུ། ཡང་ཚང་མ་མང་སྟེ་རིང་མོ་སོང་། ཏེ་ནེ་ལོ་མ་ནེ་མང་པོ་ཞིག་སྟིང་ནེ་ང་ཉེ་ཞ་རང་སྐུ་མདུན་ལ་མཇལ་ཏེ་ང་ཏང་སྟེ་ཞིག་ཀ་ཏེ་སོང་པ་སང་ང་དེ་རིང་ཀ་མང་པོ་ཞིག་ཞུ་གོ། ཡང་སྐྱར་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཚང་མས་རང་ར་སྐེ་རགས་ཕྱག་བསྣམས་ས་མཛད་ཅིག་ལེ། ང་ཏང་ལ་དྭགས་སི་འགྲོ་དོན་ནི་ཕི་ཡ་ང་ཏང་ཚང་མ་པུ་ར་ཅི་ཅི་ཕོག་ནང་ཅི་ང་ཏང་ལ་སེ་ཅིག་ཧྲུལ་དགོས་ནང་ཏེ་ཧྲུལ་ཅེས་ས་ང་ཏང་ཚང་མས་དམ་བཅའ་མཛད་དེ་དེ་རིང་ཞག་བཟང་པོའི་དུས་ལ་ཏེ་ནེ་ཇོ་རིན་པོ་ཆེ་ཞབས་གཡོག་ག་ཏེ་ནེ་ང་ཏང་ཚང་མ་ངས་ཞུ་ཡིན་ལེ། ང་ཏང་ཏེ་ཅི་ག་ཅོན་ངས་ང་ཞའི་ནང་པའི་ཚོགས་འདུ་ཟེར་ན་ཙམ་ཞིག་ང་ཏང་དག་ས་ སྟིང་ནེ་ལས་བྱེད་པ་སྐྱོད་དེ་ཡ་ཏེ་ནེ་ཇེ་ནེ་རལ་ཀོན་སིལ་ཙམ་ཞིག་མེམ་བར་ཡོད། ང་ཞེ་ཚང་མས་ཇོ་རིན་པོ་ཆེ་ཞབས་གཡོག་ག་འདུག་སྟེ་ང་ཞེ་ལ་ན་ལེན་ཅེས་ཨིན། ཀྱེ་མ་དྲང་པོ་ནང་སེམས་པ་དྲང་པོ་ཚོགས་ནས། ཏེ་ནེ་ནང་པའི་ཚོགས་འདུ་སེ་ཞབས་ཏོག་ཞུ་ཅེས་ཨིན་ཟེར་ཀ་ནེ་ང་ཞེ་ན་བཀལ་ཏེ། ཏེ་ནེ་ག་སྐྱོན་ཙ་པིག་ཤིག་ཡོང་མ་བཅུག་པ་ང་ཞེ་ཅོ་ཨིན་ཟེར་ཀ་ནེ་ང་ཞེ་ཏེ་ཟུག་ཡོད་ཀ་ནེ་ཏེ་ནེ་ང་ཏང་ཏེ་ཟུག་ལྟ་བ་ཁུར་ཀ་ནེ་ང་ཏང་ནང་པའི་ཐོག་ནེ་ང་ཏང་བདམས་ཏེ་ཏེ་ནེ་ང་ཏང་འི་ཚོགས་པ་གུན་ང་ཏང་བཙུགས་ཅེས་ཨིན། ཏེ་མ་ཚད་པའི་ད་མང་པོ་ང་ཏང་ཡང་ཀ་མི་ཊི་ཅིག་ཅོ་འོ་དང་ཏེ་ཚང་མ་ཅོས་ཏེ་ཙམ་ཉན་མང་པོ་ཏེ་ནེ་ང་ཏང་མཁྱེན་གོ་ཟབ་མོ་ཅན་ཤེས་གོ་ཅན་ཚང་མ་ང་ཏང་བསྟུན་ཏེ་ཁོང་ཡང་ཀ་མི་ཊི་ནང་ཞུགས་ཞུགས་ཏེ་ང་ཏང་ལས་བྱེད་གུན་གསལ་པོ་ཅོ་ཅེས་སི་ངེ་ལམ་རེ་བ་ཨིན། ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ལ་དྭགས་རྒྱལ་གྱུར་ཅིག། ཐུགས་རྗེ་ཆེ།